जगन्नाथ सांग मैंने स्वागत कर लुसी लाइफस्टाइल चैनल को आसिक हम 5टा बाजब तो एपटे हूँ माँ मु आमर गोटे सांग बाहरी टे बुलिया जीवु देखिए पछरे माँ आसी मैंने ये हूँ मो माँ रोर ये पलि आसु बुलिया मोर माँ रोर पलि आस गोटे सांगटे बच्चे देखिपे सी भी आसी बुलिया जो घरटा यहाँ कह नमस्कार सांग मैंने एटा हूँ मो मामू को घर ये गोटे थिला हूँ पुराणा माटी घरटे थिला आमर ये गोटे माटी घर थिला बड़ माटी घरटे आम ये छोट बेलू मो मामू घरे आम ये रोते ये आमर जन्म भी ये आम बड़ भी होचे तापर आमर बाहाघर भी ये तापर आम सेपट को आमर जो घरटा भी देखुए सेपट को आम पलैचे तापर एटा भांगी दियाला भांगी देला परे मो मामू एटा बनई मामू देखो सांग मैंने घरटे चलती घरटा थिला ना एटा गोटे बड़ घरटे थिला भांगी दिया भांगीदेला घर कर मो मामू को कौन तोड़ू कौन रे एई बा फूल कड़ सब फूल सकाळ हला को फूल मिलुनी जमा कड़ गुड़ाक नहीं जाऊँ। अच्छा अच्छा देखी पड़ते मो मामा एबे फूल कड़ नहीं जाऊँ आ देखा गोटे सांग जाऊँ एने पोखरी आड़े माँ चलते आगे आगे मु चलती पछे पछे मो सांग चलती पछे पछे एपटे सब हाना कटा चलती देखी पारे मामा ए जाऊँ फूल कड़ रखिबो तापर आसीबो आउ थरे देखी पड़ते माँ तार कड़ तोड़ी आनी माँ तांकर सेठी फूल रखिकी एबे चली जाऊँ पोखरी मुहाड़ देखी पारे एपटे आम पोखरी जाए आउ गोटे रास्ता सेपटे गोटे अच्छे जोटा कि मुझे देखी यहाँ हूँ आउ गोटे रास्ता देखु पूरा हरा भरा सबुज सबुआड़े केते वर्ष घर बनी देखो फ्रेंड्स ये भी जन से अजा घर माने आम घर पाखे आम आई घर पाखे गोटे अजा रही तो ही घर
ବାସ୍ ଦେଖିଥିଲି ସେଲୁ ଚାଲିଥିଲେ କିନ୍ତୁ ଏବେ ସେଲୁ ବନ୍ଦ ହେଇଯାଇଛି କାରଣ ତା ଟାଇମିଂ ହେଉଛି 11:30ରୁ 12ଟା ଭିତରେ କିନ୍ତୁ ଏବେ ତାର ସେଲୁ ଟାଇମିଂ ବନ୍ଦ ହେଇଯାଇଛି ଏବେ ସେଲୁରୁ ପାଣି ଫାଣି କିଛି ବାହାରୁନି ଦେଖନ୍ତୁ ଏଇଟା ଆମେ ଆଉ ଗୋଟେ ରାସ୍ତା ଦେଇକି ଆସିଲେ ଆଉ ଏଇଠି ଆମର ପ୍ରତିବର୍ଷ ରଜ ବି ଖେଳ ହୁଏ ଦେଖନ୍ତୁ ଏଇଠି ଏଇ ଗଛରେ ହେଉଛି ଦୋଳି କରା ହୋଇକି ସବୁ ଝିଅମାନେ ଆସିକି ଦୋଳି ଖେଳନ୍ତି 2 ଦିନ ଧରି ମାନେ ବହୁତ ଭଲସେ ମାନେ ମଜାମସ୍ତି ହୁଏ ସେଇଟା ହେଉଛି ଗୋଟେ କମିଟି ଘର ଯୋଉଟା ସବୁ ପଞ୍ଚାୟତ ସମିତି ଯେମିତି ଥାଏ କି ସେଇଟା ହେଉଛି ସେମିତି ରାଧାକୃଷ୍ଣ କ୍ଲବ ଦେଖନ୍ତୁ ସେଦିନ ଆସିଥିଲି ଧାନ କିଣିଥିଲି କିନ୍ତୁ ଏବେ ଧାନ ହେଇଛି ଦେଖନ୍ତୁ ଦେଖନ୍ତୁ ୟାର ଭ୍ୟୁ କେମିତି ଦେଖନ୍ତୁ ଆପଣମାନେ ପୁରା ଖିଲି ଖିଲି ଧାନ ଚାରିଆଡ଼େ ଖାଲି ସବୁଜ ପୁରା ଭ୍ୟୁ ହିଁ କିଛି ଅଲଗା ଦେଖନ୍ତୁ ପାଣି ପାଖକୁ ସେପଟେ ପିଲାମାନେ ସବୁ ଖେଳୁଛନ୍ତି ମାମା କଣ କରିବି ମୋବାଇଲ ନେଇକି ଜାଣି କି ଭଗବାନ ଏତେ ଏଠି ବସିଛି ଥକି ଗଲି ଚାଲି ଚାଲିକି ଟିକେ ବସି ପଇଲି ଆଉ ଆମେ ଏଠି ଯାଉଛୁ ପାଣି ପାଖକୁ ମୋ ମା ତାର ଛୋଟବେଳେ କଥା ମନେ ପକେଇକି ଖେଳୁଛି ଆଉ ସୁନ୍ଦର ଲାଗୁଛି ଖାଲି ଗାଧେଇତେ ଇଚ୍ଛା ହଉଛି ଲୋ ଆପଣ ମାନଙ୍କର ଏମିତି ପୋଖରୀ ଅଛି ଦେଖନ୍ତୁ ଆମ ଗାଁରେ କେତେ ସୁନ୍ଦର ପୋଖରୀ ଏତେ ସୁନ୍ଦର ପୋଖରୀ ଏଠି ଛୋଟ ଛୋଟ ପିଲାମାନେ ଏଠି ଖେଳୁଛନ୍ତି ଓଇ ଖେଳୁଛୁ ହଁ ଦେଖନ୍ତୁ ଗାଁର ପିଲାମାନେ ଆଉ ସେମାନେ ସେଠି ଖେଳୁଛନ୍ତି କିନ୍ତୁ ଏଠି ଭାଇ ଭଉଣୀ ଦୁଇଟା ଏଠି ବସୁଛନ୍ତି ହେଉଛି ମୋର ଗୋଟେ ଭଲ ସାଙ୍ଗ ଯିଏକି ମୋ ଗାଁକୁ ଆସିବା ଦିନଠୁ ୟା ସହିତ ମୁଁ ସବୁଆଡ଼କୁ ବୁଲିବାକୁ ଯାଉଛି ତ ୟା ନାଁ ହେଉଛି କାହ୍ନୁ ଦେଖନ୍ତୁ ଫ୍ରେଣ୍ଡସ୍ ଏଇଠି ମୁଁ ଭିଡ଼ିଓକୁ ଏଣ୍ଡ କରୁଛି ଜୟ ଜଗନ୍ନାଥ।